ସମେତ ସମସ୍ତେ ଏକେଲା ମୁଁ ଏକେଲା ଏଇଟା କଣ ମାଇକା ମୁଁ ଏକେଲା ମୁଁ ମୋର ମତେ କର ତ ତାହେଲେ ଯିଏ ବି ଥିବ ସିଏ ବି ଭସ୍ତ ହବ ଯିଏ ମାଇକା ମାର ଛୁଆ ଆମେ ହେଇଗଲା ତ ତାହେଲେ ମାର କଣ 6ଟା ଛୁଆ ଆମେ ଏମିତି କଣ ମାଣ୍ଡ ଓଲିଲ ଏମିତି କଣ ଏମିତି ଓଲିଲ ଏମିତି କଣ ଲଗେଇ ମାରି ବସି ମାଇକା ମୁଁ କାଢି ହେଇକି ତମେ ଲଗେଇ ପୁରା ତଳ ଉପରେ ଯାଏ ମୁଁ ଦେଖେଇ ଆଉ ଓଲି ତାକୁ କୁହନି ଆଉ ପାଣ୍ଡ ରାଗି ଗୋଟେ ଭାଇ ଆଉ ଛାଡ ଦଉ ଭାଇ କୁହ କୁହେଇବ ମତେ षाट गोल काय रंग 60 गोल भाई असो मैं आखि रे भल नहीं हूँ बोधे कही मो सान भाई बनी तुम आखि बंद कर दियो होली खेल गंजी खोल भाई गंजी खोल गंजी को ना फाड़ी दे बोल लगे अभी हम आखि रे गंजी खोल दिया आखि रे शेष कर छारे गांडो मैं जे मक्के डी अंगला कर जाइलोड़ी तमे आखि खोल गालिया करती तू गांडी मारता मो आखि रे पड़ी सीधा आइली म कोन ओलेइल भाई ओ भाई